ምን ተለቪዝዮን ኤርትርያ ሰላመቼ ዲብ ቀድም እግል ለሰዓት ለአዱልያም ለህሌና አኽባር ቀበት ዐድ ወኻርጅ እግል ቀድም እግልኩም ቱ። ከትሰልፍ ለዐባይ ርእስ ለአኽባር። ኤርትርያ ወሶማል ሸርሕ ሕበር አፍገረያ። ዲብ ከርከበት ወራታት ሐርስ ልትሰርገል ሀላ። ምዴርየት ግንዳዕ ማሕበር ጎማት ተዕሊም ገብአ። ፈጊር ጄሽ አሜሪካ ምን ዒራቅ ልትሀደግ እቡ ሀላ። አንገላ መርከል ዲብ ሩስያ ዝያረት ወዴት። እት አንጎላ ብቆት ወሓይዝ መደረት አጅሬት። ዲብ ተፋሲል አኽባር እግል ንትዓደ፣ ኤርትርያ ወሶማል እብ መናሰበት ዝያረት ረኢስ ጅምሁርየት ፈደራልያይት ሶማል መሐመድ ዐብዱላሂ መሐመድ ዮም 11 የናየር ሸርሕ ሕበር አፍገረያ። ረኢስ ኢሳያስ አፈወርቂ ወረኢስ መሐመድ ዐብዱላሂ ዲብ ዕላቀት ክልኤ ለደውለት ዲብ ከስስ ወተጠውራት መንጠቀትነ ህድግ ፋይሕ ክምሰል ወደው እንደ ሐበረ፣ ለሸርሕ ሕበር ኤርትርያ ወሶማል ዲብ ዮም 29 ዩልዮ ዲብ አስመረ ሐቆ ለፈረመያሁ አዋጅ ምስንዮት ሕበር ወመዓወነት ሻምለት ዲብ ዕላቀተን ለአትረኤት ዐቦት ጋንዓም እባ ክምሰልቶም አፍሀማ። ክልኦት ለሜርሐት እብ ተውሳክ መዓወነት ኤርትርያ ሶማልያ ኢትዮጵያ፣ በሳስ ለዲብ ወርሕ ሰብተምበር ሰነት 2018 ፍንጌህን ለትበጽሐት እትፋቅየት ሱላስየት ሰነት ገይስ ክምሰል ህሌት፣ ገሌ ተሐድያት ወመታክል ምንመ ሀላ፣ ሓለት መንጠቀት ቀር አፍሪቅያ እግል መዓወነት ዳይመት ውጢት ክምሰል ህሌት ሐቆ ለአቀየመው፣ ለእትፋቅየት ሱላስየት ዓመት መዓወነት መንጠቀት እግል ልትደቀብ ጅህዶም እግል ለአደቅቦ ዲብ መፋሀመት በጽሐው። እብ ሰበት ተጠውራት ሶማል ዲብ ለወደው ህድግ ሄን ረኢስ ኢሳያስ ወረኢስ መሐመድ ዐብዱላሂ ለሰጀለ ለአትናይት ሄራር እንደ ሐመደው፣ ዕሪት ታመት ወሻምለት እግል ትትመደድ ላኪን ጅህድ ትሩድ ክምሰል ለአትሐዜ፣ ለጅህድ ሄኒ ዲብ ብንየት መአሰሳት ወጠን አግዳ ሄኒ ናይ ድፋዕ ወአምን እተ ክምሰልሁመ፣ እቅትሳድ ወብንየት ተሕትየት ሶማል በለድ ትወቀለት እግል ለአተላሌ ሐቆ ለአትፋሀመው፣ ክሎም መሳኒት ወሰብ ሽርከት ሶማል ወለ መንጠቀት እብ አሳስ ለአውለውያት ሶማልይን መዓወነቶም እግል ለዓቡ ትላከው። ክልኦት ለሜርሐት እብ ተውሳክ ስያደት ወሰላም ወአምን ሶማል እግል ልትደቀብ ወዐቦት እቅትሳድ ወእጅትማዕየት እግል ልትደቀብ ጅህዶም እግል ለአተርዶ ትፋሀመው። ረኢስ መሐመድ ዐብዱላሂ ዲብ ደንጎበ ዲብ ኤርትርያ እበ ለገብአት እግሉ ሕድርኖት ወከብተ ናይረት እተ ክምሰልሁመ ምስንዮት ኤርትርያ ምስል ሶማልያ ሐምዴሁ ቀደመ። እሊ ክእነ ዲብ እንቱ ረኢስ መሐመድ ዐብዱላሂ መሐመድ እብ ዐዙመት ረኢስ ኢሳያስ ዲብ ኤርትርያ ለወደያ ናይ ክልኤ ምዕል ዝያረት ሽቅል ዲብ ለአትመመ እተ ኢነት ረኢስ ኢሳያስ እብ ናይ ሕሽመት አሴራር ለተሌት ስርሐ ወደ እግሉ። ሐን ከዛን ከርከበት ለዐምሮ ለህለው መዋጥኒን በረክበው በክት ዐማር ለወለገበት እግሎም ሰዳይት እንደ ትናየተው፣ ዲብ ናይ እጅትማዕየት ወእቅትሳድ መናበረቶም ተቅይር ክምሰል አምጸው ሸርሐው። ህቶም እግል ኤሪና ዲበ ለሀበው ሐብሬ ቀደም እላ ዲብ ርዕዮ ለአተንከበት መናበረት ስብክ ወስግም ለሓልፎ ክምሰል ዐለው እንደ ሐበረው፣ ራክባም እበ ለህለው በክት ዐማር ዲብ ሐርስ ወመናበረት ሳብተት ክምሰል ተዐደው አብርሀው። ለረአዮም ለሀበው ደንጎበ ሐርሶም ዲብ ለዐበ እቱ ሀላ ወቅት ለልትረአ ሰራይር ምን መራቀበቶም በረ ገብአ ሰበት ህለ፣ ሰዳይት ለከሰ ጀሀት ጠልበው። መመቅርሐይ ሽቅል መሽሩዕ ከርከበት አሰይድ ታደሰ ፍስሐየ ዲበ ለሀበየ ሐብሬ፣ ሸዐብ አወላይ መትነፋዕ አርዛቅ ድዋሩ እግል ልግበእ እበ ለፈግረ በርናምጅ፣ አስክ እለ 220 ሄክታር ለለዐምሮ 110 ሐረስታይ ዲብ ገብኦ 230 ብዕዳም ህዬ ዲበ መሽሩዕ እት ሸቁ መናበረቶም ለአጠፍሖ ክምሰል ህለው ሐበረ። አሰይድ ታደሰ እንዳትለ፣ ሕኩመት ለመዋጥኒን ናይ ሐርስ ዘርእ ወተውዚዕ ማይ ሰዳይት ክምሰል ትወደ እግሎም፣ እሊ ህዬ እግል ዐማር እንደ አትናየተዮም ለመድ ሽቁል እግል ለአስብቆ ሳድዮም ክምሰል ሀለ አፍሀመ። አቶ ደንጎበ፣ እክል ዲብ ደረጀት ሸዌት ክምሰል በጽሐ ለልትረአ ሰራይር ለሐረስቶት ለአጀርቦም ሰበት ህለ፣ ሰብ መቅደረት ሐርስ ለቀድየት እንደ ደርሰው ሐል እግል ሊደው ትፋሀነ። መአሰሰት ብሑስ ሐርስ እት ጅንስ ዘርእ ለገብአት ሳናይ፣ እብ ሐረስቶት ከብተ ሰኔት ክምሰል ረክባ ዲብ ዮም 9 የናይር እት ሐልሐለ ዲባ ለወደዩ ተቅይም ትሸርሐ። በሳስ ለጀሃት ለመአሰሳት ለቀደመያው ተቃሪር ለሰነ አዝረአት ጅንስ ሽንራይ፣ ማሼላ፣ ብልቱብ፣ ክምሰል ከምክም፣ ዲብ ለትፈናተ ጅንስ ፈዋክህ ወዕጪይ ወንዋይ ህዬኒ ፍገሪት ለትረከበት ምኑ ሸቅል ክምሰል ትሰርገለ ተአመረ። ኦሮት ምን ዐባይ ዐውቴታት ለመአሰሰት ዲብ ድዋሮም ዲብ በሀለ ደገጊት፣ አብሳር አትጃናስ ንዋይ እግል ልግበእ ጅህድ ክምሰል ገብአ ወፍገሪት ክምሰል ቡ፣ ምን ሕማም ሑር ላቱ ሐምለ ወፈዋክህ እግል ልጠወር ለገብአ ወራታት ብሑስ ፍገሪት ክምሰል ሀበ ተሐበረ። ሙሽተረከት ሐቆ ለወደው ህድግ፣ መቅደረት ምህነት ባሕሲን ሐርስ ለተዐበ እበ ሓለት እግል ተሀሌ፣ ዲብ ወክድ እተይ ወሐቆ እተይ ለሳድፍ መሻክል ወከሳር እግል ልንቀስ እግል ልትከደም፣ ዲብ አስነዮት ጅንስ ደወርህ ወፍገሪቱ ዝያድ ብሑስ እግል ልግበእ፣ ድንሽ ጥዑም ክማ ለአንበተ እግል ለአተላሌ ለከሰሰን ጀሃት ሕኩመት ወእዳራት አትፋዝዖት እግል ሊደያ፣ ዲብ ሕፍዘት ርዝቅ ጠቢዐት ወአዕማር መስኖ ህዬኒ ጥውር ወፍገሪት ለቡ አግቡይ እግል ልተብዖ ሕበር እግል ልትከደም ለልብል ፊናታት ቀደመው። ሙዲር ዓም ፈርዕ አብቃል አሰይድ ሕሩይ አስገዶም ዲብ አስመዐ ከሊመት፣ ዓም ሀደፍ ወራታት ብሑስ ዐቦት እተይ ሐርስ ክምሰልቱ እንዳ ሐበረ፣ ሸባባት ባሕሲን ሐርስ እብ ሀሌት መቅደረት ሕድድት ስጁል ለሀለው ዐውቴታት እግል ልትናየት ክምሰል ወጅቡ ሸርሐ። እት ሙዲርየት ግንዳዕ እብ ዓመት ዲበ መዲነት ግንዳዕ ሄኒ እብ ፍንቱይ ዲበ ለሐልፈ ሰለስ ሰነት ዲብ ሄራር ተዕሊም ለትረአ ሐዋን ወብቆዕ ጀዋንብ ለቀይም መሕበር ጎማት ገብአ። እተ መሕበር ጎማት ብዝሐ መሻረከት ደረሰ ዲብ ዐግሎ ተዕሊም ዲብ ለዐበ መጽእ ምንመ ሀላ፣ ዲብ ፍገሪት ደረሰ እብ ፍንቲት ዲብ ምግባይት ወካልኣይት ደረጀት ድዕፍ ክምሰል ሀላ በርሃ። ድዕፍ ደረሰ እብ ዋጅብ እንደ ትፈረገ በቃዓት ለቡ ተዕሊም ወደረሰ እብ አቅዓም እግል ለሀሉ፣ ዶር ወመሻረከት ዋልዴን፣ ደረሰ ወሙደርሲን እግል ትዕበ መትፋቀዲ ትቀደመ። መስኡል ፈርዕ ውዛረት ተዕሊም እቅሊም ቅብለት በሐር ቀያሕ አሰይድ ረሺድ መሐመድ ዑስማን እተ አስመዐ ከሊመት፣ ዲበ መዲነት ግንዳዕ ለህለያ መዳርስ በቃዓት ደረሳህን ዲብ ትነቅስ አትካራም ደረሰ ህዬኒ ዲብ ዘይድ ክምሰል መጸ እንደ ሐበረ፣ ሄራር ተዕሊም ክም በዲሩ እግል ለዐቅብን ዕላቀት ሱላስየት ዋልዴን ደረሰ ወሙደርሲን እግል ትደቀብ አትፋቀደ። ሙዲር ሙዲርየት ግንዳዕ አሰይድ ዑመር የሕያ ሐጂ ህዬኒ፣ ዲበ ሐልፈያ ሰኖታት ለትረአ ድዕፍ ሐል አሳሲ እግል ልርከብ ዲበ ለገብአ ጅህድ፣ እዳረት ሙዲርየት ግንዳዕ ክምሰል ትከድም አከደ። ሙሽተረከት ዲብ ደንጎባ፣ ሙደርሲን እብ ስታት እግል ሊጊሶ፣ ደረሰ ሓምቃም እንደ ትፈረገው ወሱቅ ደራሰት እግል ልትሀየቦ፣ ዋልዴን ደረጀት በቃዓት አጀኒቶም እግል ልታብዖ፣ በቃዓት ተዕሊም ዲብ መአንብታይት እግል ትደቀብ፣ ሕበር እግል ልትከደም ለልብል ወብዕድ ረአይ ቀደመው። መዲነት ከረን ወድዋራ ለሀለያ ደገጊት ከደማት ማይ ሲቶ እግል ለአክዳ ልትሰርገል ለጸንሐ አሽቃል ለልትሐመድ ሄራር ሰጅል ክምሰል ሀላ ዲብ ዮም 10 የናይር ዲበ ለገብአ ህድግ ተሐበረ። ወኪለት እዳረት መዲነት ከረን አሰይደ ልትንጉስ አብርሀ ዲበ አስመዐተ ከሊመት ለልትሰርገል በርናምጅ ዐማር እብ ስታት ድራሰት እግል ሊጊስ አሳሲ ክምሰልቱ ሐበረት። ዲብ ሰነት 2019 እንደ አንበተ ለኢተመ በራምጅ እበ ለተአደምዕ ገበይ እግል ልትሰርገል፣ ዲብ ሰነት 2020 መትሐሳር ፍንቱይ እግል ልትሀየቦም ለወጅቦም በራምጃት አትፋቀደት። መትመዳድ ሐዲስ ኸጥ ርስሐት ጥልት፣ አስነዮት አብያት፣ አዳልዮት ተኽጢጥ ወአስነዮት አግቡይ ለመስል ወራታት ክምሰል ትሰርገለ፣ ዲብ ባካት መዲነት ከረን ለሀለያ ደገጊት ፋፍዳ፣ ቢምቢን፣ ሮራ ቤት ገብሩ ለሀላ አርድ መሕደሮ ሄኒ ተኽጢጥ እንደ አዳለ እግሉ ልትከደም እቱ ክምሰል ሀላ ትሸርሐ። መዲድ ሐዲስ ኸጥ ማይ እግል ዘባይን ሐዳይስ ወአስነዮት ክጡጥ ወዐዳዳት ለከምክም ወራታት ክምሰል ትሰርገለ፣ ደገጊት ደሮቅ፣ ቅኑዕ፣ ሸሸረማ፣ ሽናራ ወዓና ሄኒ እብ ጣቀት ጸሓይ ወድሪል ማይ እግል ልስተያ ክምሰል ቀድረያ ተሐበረ። ኸበር እስትሽሃድ። እት ሀይአት ዓፍየት ውዛረት ድፋዕ መስኡል ከደማት ዓፍየት ጄሽ ገዲም ሙናድል ኮሎኔል የማነ ጸጋይ፣ ዲብ 73 ሰነት ምን ዕምሩ፣ ዲብ ዮም 10 የናይር እብ አመተ ኢተአመረት ሕማም ዲብ እስብዳልየት ኦሮታ አስተሽሀዳ። እት ወርሕ ማርስ ሰነት 1975 ዲብ ቅዋት ተሕሪር ኤሪትርያ ለተሓበረ ኮሎኔል የማነ፣ አስከ አምዕል እስትሽሃዱ ዲብ ለትፈናተ ደረጃት መስኡልየት እብ በቃዓት ምህነት ዐዱ ወሸዕቡ እብ መትሰባል ለከድመ ምሒር ባይቱ። ኮሎኔል የማነ ጸጋይ በዓል ፈራዕ ወአብ አርባዕ ቱ። ዓደት ቀብሩ ፈጅር 12 የናየር ሰዓት 4 አልዓስር ዲብ መቅበረት ሹሀዳእ አስመረ እግል ትግባእ ቱ። ሀይአት ዓፍየት ውዛረት ድፋዕ እብ እስትሽሃድ ገዲም ሙናድል ኮሎኔል የማነ ጸጋይ ሐዘና ዲብ ሸርሕ እግል ዓኢለቱ መልህያሙ ፈተቹ ኤማን ወሰብር ትተምነ። ሓይሳም ሓይሳት መተቅብለትና ዲብ አኽባር ካርጅ እግል ንትዓደ። አሜሪካ ጄሻ ምን ዒራቅ እግል ተአፍግር ሕኩመት ለዐድ ለቀደመተ እተ ሊካ ረስሚ ነክረታ። ሀደፍ ለፊራሮ ዐስከርየት ግድላ ድድ እርሃብ ወመሳልሕ አሜሪካ ዲብ ምግባይ ምፍጋር ጸሓይ ዐቂብ ክምሰልቱ እንደ ሸርሐት፣ ውዛረት ሕሱር ካርጅየት አሜሪካ ለሊካ ክምሰል ኢትትከበታ ዮም 11 የናየር አትአመረት። አሜሪካ ሀለዮተ ዐስከርየ ዲብ ዒራቅ እግል አምን ለመንጠቀት ምህም ክምሰልቱ እንደ ሐበረት፣ እብ ሰበት ለቀድየት ምስል ሕኩመት ዒራቅ ክምሰል ተሀድግ ሸርሐት። መጅልስ ዒራቅ፣ አሜሪካ ጄሻ ምን ዐዱ እግል ትስሐብ ዮም 5 የናየር ዲብ ለአውደየት ጀልሰት ክምሰል ቀረረት ተቃሪር እት ለሐብሮ፣ እዳረት ረኢስ ትራምፕ መቃወመቱ ክምሰል ሸርሐ ልትአመር። ረኢስ ትራምፕ ሐቆለ ቀራር ዐዱ ዲብ ዒራቅ መነዕ እቅትሳድ እግል ትቀርር ክምሰል ትቀድር ክም ሐዘረ ልትአመር። እምበል እሊ፣ ረኢስ ትራምፕ ዐዱ ጄሻ ምን ዒራቅ እግል ተአፍግር ሐቆ ገብአት፣ እግል ዐድ ለወዴቱ ዝያድ 35 ቢልዮን ዶላር ሰዳይት እግል ለአቅብለ ክምሰልቱ አትአመረ። እብለ የነ ዒራቅ፣ አሜሪካ ጄሻ ምን ዐዱ እግል ተአፍግር ለቀረረ ውቁል ቃእድ ዲብ አምን ሰውረት ኢራን ጀነራል ቃስም ስሌማኒ ሐቆ ለትቀተላቱ። ለዲብ መዲነት በግዳድ ለነስአት ምስዳር ስያደት ዐዳ ለትከይድ ክምሰልተ ሕኩመት ዒራቅ ዲብ ተሐመ ጸንሐታ። አሜሪካ ዲብ ዒራቅ ዝያድ 5000 ዐሳክር እት ፍርርት ክምሰል ህሌት ልትሀደግ። ሜርሓይት ሕኩመት ጀርመን አንገላ ሜርከል ዲብ ሩስያ ዝያረት ሸቅል እግል ቲዴ ዮም 11 የናየር መዲነት ሞስኮ አቴት። ሀደፍ ዝያረት አንገላ ሜርከል ፍንጌ ዐዳ ወሩስያ ለህሌት ዕላቀት ዲፕሎማስየት ወእቅትሳድ እግል ተአደቅብ ክምሰልቱ ትሸርሐ። እሊ ክእነ ዲብ እንቱ፣ ሩስያ ወጀርመን ዲብ ተጠውራት ምግባይ ምፍጋር ጸሓይ እብ ዓመት ኢራን ወሱርያ ህዬ እብ ፍንቲት እግል ልህደጋ በርናምጅ ክምሰል ሀላ ትሸርሐ። ሜርሓይት ሕኩመት ጀርመን አንገላ ሜርከል ሰነት 2018 ዲብ ሩስያ ዝያረት ሸቅል ዋጅደት ክምሰል ዐለት ለልትአመር ቱ። እት አንጎላ ሱድፍት እበ ለህሌት ዝላም ወህተ ለሰበበቱ ወሓይዝ ዲብ አዳም ወአማን መደረት ክምሰል ጀሬት ወእበ ብቆት ጠቢዐት ዓሲመት ለዐድ መዲነት ሉዋንዳ ዝያድ እደ ጋብአት እተ ክምሰል ህሌት ተቃሪር ትልሐብሮ፣ ምን ልውሕዶ አርበዕ ወሮት ነፈር ክምሰል ሞተው ወአስክ እለ ምክራዮም ለኢትደሌት ክምሰል ህለወት አመረት። እብ ሰበብ ለወሓይዝ ዝያድ 300 አብያት ክምሰል ደመረ፣ እብ ሰበቡ ህዬ አላፍ ሙዋጥኒን ምን መሳክቦም ክምሰል ትሸዕተረው ሀይአት አንጎላ ሕቡራት ህለያ። እሊ ክእነ ዲብ እንቱ፣ ዲበ ባካት ዘልም ለህሌት ዝላም እትለ ለመጽአ ሰለስ ምዕል እግል ተአተላሌ ክምሰል ቀድር ሀይአት ሜትሮሎጂ ዲብ ለሐብሮ ለከሳር እግል ልወስክ ክምሰል ቀድር ተሐበረ። መትባዳል ሓለት ጀው ሰበብላ ዲበ ባካት ዘልም ለህሌት ሓለት ዘህሌት ዝላም ክምሰል ወሰከያ ሰብ መቅደረት ሸርሖ። ከግድም ሓይሳም ሓይሳት መተቅብለትና እግል ለሰዓት እለ ዱንያ ምን ዐልና አኽባር ከበታት ወኻርጅ ዲብላ ታም ሀላ።